ܛܘܒܬܢܘܬܐ ܡܪܝ ܝܥܩܘܒ ܕܢܝܐܝܠ، ܡܝܛܪܦܘܠܝܛܐ ܕܐܘܣܬܪܠܝܐ ܘܢܝܘܙܝܠܢܕ ܕܥܕܬܐ ܥܬܝܩܬܐ ܕܡܕܢܚܐ، ܘܩܐ ܝܘܡܐ ܦܛܪܝܪܟܝܐ ܓܘܢܝܐ ܕܥܕܬܐ، ܒܚܕܐ ܬܦܩܬܐ ܕܝܠܢܝܬܐ ܥܠܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ. ܡܘܕܝ ܠܗܘܢ ܦܣܘܥܝܬ̈ܐ ܐܢܢܩܝ̈ܐ ܛܠܝܒ̈ܐ ܡܢ ܪ̈ܫܢܘܬܐ ܕܥܕܬ̈ܐ ܡܕܢܚܝܬ̈ܐ ܩܐ ܒܘܬ ܚܡܝܬܐ ܕܐܝܬܘܬܐ ܕܡܫܝܚܝ̈ܐ ܡܕܢܚܝ̈ܐ ܓܘ ܐܬܪ̈ܘܬܐ ܐܒܗܝ̈ܐ؟ ܡܘܕܝ ܝܢܐ ܡܛܠܒ̈ܐ ܕܩܡ ܡܩܪܒ ܠܗܘܢ ܛܘܒܬܢܘܬܐ ܩܐ ܪܫܐ ܕܩܘܛܢܝܘܬܐ ܥܝܪܩܝܬܐ ܒܥܕܢܐ ܕܬܦܩܬܐ ܒܡܝܩܪܘܬܗ ܓܘ ܒܓܕܕ ܩܐ ܒܘܬ ܚܡܝܬܐ ܕܥܝܪܩ، ܐܬܪܐ ܘܥܡܐ؟ ܡܘܕܝ ܝܠܗ ܟܠܝܬܐ ܕܪܫܢܘܬܐ ܕܥܕܬܐ ܒܘܬ ܚܕܬܬܐ ܕܚܕܟܡܐ ܩܢܘܢ̈ܐ ܥܬܝܩ̈ܐ ܕܐܝܬ ܣܢܝܩܘܬܐ ܠܚܕܬܬܝܗܝ ܠܦܘܬ ܣܢܝܩܘܝܬ̈ܐ ܘܛܘܘܪ̈ܐ ܕܓܘ ܥܠܡܐ ܕܐܕܝܘܡ ܝܘܡܐ؟ ܡܘܕܝ ܝܢܐ ܛܘܘܪ̈ܐ ܒܘܬ ܡܠܘܐܐ ܕܩܘܪܒܝܘܬܐ ܘܣܒܪܐ ܕܚܘܝܕܐ ܒܝܢܬ ܬܪܝ ܦܥܘ̈ܐ ܕܥܕܬܐ ܡܕܢܚܝܬܐ، ܥܕܬܐ ܥܬܝܩܬܐ ܕܡܕܢܚܐ ܘܥܕܬܐ ܕܡܕܢܚܐ ܕܐܬܘܪ̈ܝܐ؟ ܘܡܘܕܝ ܒܘܬ ܐܢܢܩܝܘܬܐ ܕܚܝܕܬܐ ܕܙܝܚܬܐ ܕܥܐܕܐ ܕܩܝܡܬܐ ܡܫܒܚܬܐ ܒܐܗܐ ܡܠܘܐܐ؟ ܬܦܩܬܐ ܕܝܠܢܝܬܐ ܒܐܬܝܐ ܠܘܟܘܢ ܒܝܘܡܐ ܕܬܪܘܫܒܐ، ܫܥܬܐ ܕ9 ܒܪܡܫܐ.